ງວັນ ຄິດວ່າຊິບໍ່ມາຫາປ້າບົວຊະແລ້ວ. ນ້ອຍໃຈ ນ້ອຍໃຈເດີ້ ປ້າບົວຍັງໄປຫາເນາະ. ຈ້າ ມານຳຫຼັງກະຊິພໍ້ແຕ່ ຕອນແລກກະຊົງຜົມກະງາມໆ ຢູ່ວ່າເພິ່ນສຽນໄປສຽນໄປ. ສະບາຍດີຮອບຄ່ຳຈ້າພີ່ນ້ອງ ຈົນຄ່ຳແລ້ວຈ້າ ນ້ອງວັນເພິ່ງມາເຖິງ. ສະບາຍດີເບິດສູ່ຜູ້ສູ່ຄົນຈ້າ. ເຈົ້າອັນນີ້ໄດ້ປ້າກິນແລ້ວ ແລ້ວກະຊິເມືອປ້າ. ເຫັນໜ້າກະດີໃຈແລ້ວຈ້າ ເຖິງຊິແວ່ແວບໆກະໄດ້ ຖືວ່າບໍ່ປະບໍ່ຖິ້ມປ້າເນາະ. ຢ້ານບໍ່ໄດ້ມາເດ້. ມາເອົາເຄື່ອງກະເລີຍໄດ້ແວ່ ມາ ມັນຊິໄດ້ ອັນ ເທື່ອໜ້າປ້າກະຊິບໍ່ກ້າໄປເດ້ ຖ້າໃຜບໍ່ມາຫາປ້າຫັ້ນນະ. ໄປຄືເກົ່າ. ໂອ້ຍ ເນາະ ເຮົານະໄປຫາໂລດ ເຮົາອອກແຕ່ບ້ານຍາກ. ຈ້າ ເຂົ້າໃຈ ເຂົ້າໃຈ. ໂອ້ຍ ພໍ່ໃຫຍ່ພອນຄືຍ່າງຫົວສັກຫົວຂວ້ຳແທ້ເນາະ ເປັນແນວໃດເຖົ້າ? ມັນເປັນແນວເລີ ລູກເມົາແລ້ວ. ເອົາອີກແລ້ວ ເອົາອີກແລ້ວ. ອາການເປັນຍັງໄງ? ບອກພີ່ບອກນ້ອງດູ ມັນເປັນແນວໃດດຽວນີ້ ມື້ນີ້ນະ. ພີ່ນ້ອງ ຄັ້ງແລກທີ່ລຸງພອນເປັນແບບນີ້. ມ່ວນ ພານ້ອງໆມ່ວນພີ່ນ້ອງ. ພີ່ນ້ອງເອີຍ ກິນໃຫ້ອີ່ມເດີ ມາເຮືອນລຸງພອນນະ ເອົາອີ່ມທຸກຄົນເດີ. ໂດຍ ເພິ່ນວ່າ ຫຶ ສະຫວັນໄປຊື້ອາຫານທ່ຽວເຮົາ ເພິ່ນວ່າໄດວ່າ ອາຫານການກິນກັບປ້າບົວກັນ ຊິລ່ອງແລ່ງລ່ອງແລ່ງແລ້ວລະພີ່ນ້ອງ ເພາະວ່າມັນຄ່ຳແດ່ແລ້ວ. ຄັນບໍ່ໄດ້ນ້ອງເອື້ອມາຢາມນີ້ ແຮ່ງຊິບໍ່ມີອີ່ຫຍັງໃຫ້ພີ່ໃຫ້ນ້ອງໆກິນຊ້ຳເດ້. ເບິ່ງແດ່ ຂອງກິນກະຫວານ ປ້ານະເບິດລະໃດ. ມາກິນເຂົ້າປຸ້ນ ຊື້ຂອງກິນບໍ່ຕ້ອງ. ໂອ້ຍ ມາບ້ານປ້າບົວບໍ່ໄດ້ກິນຮອດເຂົ້າວ່າຈະວ່າ. ບໍ່ ບໍ່ ສ່ວນມາກເຮົາມາແມ່ນເຮົາກິນແຕ່ເຂົ້າປຸ້ນແລ້ວກະແລ້ວເຂົ້າປານໃດ. ຈ້າ ຈ້າ ກິນ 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 ກິນໃຫ້ອີ່ມ ກິນໃຫ້ອີ່ມ ແລ້ວກະນັ່ງເວົ້ານັ່ງຫຼິ້ນຈັກໜ້ອຍຈັ່ງເມືອເນາະ. ຈ້າ ຈັກແຕ່ວ່າສັນຍານບໍ່ອຳນວຍມື້ນີ້ນະ ມັນລົງ. ອອນຊອນແຕ່ຊົງຜົມຜູ້ລາງຄົນນີ້ແຫຼະພີ່ນ້ອງ. ມັນປ່ຽນແລ້ວ. ໂອ້ຍ ເປັນຄົນຢູ່ບຶງ ມັນບໍ່ເປັນຊ່ອງແລ້ວບັດນີ້ນະ ເຮັດໄດ້ບັດນີ້ ມັນປີກກະຫ່ຽວປານກ້ວຍພະ. ປານຫຍັງກໍບໍ່ປານພີ່ນ້ອງເບິ່ງແດ່. ແລກໆກໍງາມຢູ່ດອກ ວ່າເບິ່ງໄປເບິ່ງມາ ມັນຈະຄືອີວຶງນີ້ແຫຼະ. ບໍ່ ຄືກາຕູນເລື່ອງໜຶ່ງຫັ້ນນະ ຊື່ຫຍັງກໍຈຳຊື່ບໍ່ໄດ້. ອ້າວ ບໍ່ຄືແນວໃດມັນຮ້ອນ. ອາກາດນະກັບພີ່ນ້ອງ ມື້ເຊົ້ານີ້ໜາວ ໜາວ ບັດບ່າຍໆມາ. ໂອ້ຍ ພີ່ນ້ອງເອີຍ ການມ່ວນມັນກໍບໍ່ປານີໃຜເນາະ ເພງກໍເຖິງຊິຕິດລິຂະສິດກໍຍາກ ຖ່າຍປ້າບົວກໍໄດ້. ແລ້ວ ໂດຍ ໄປ ຂອບໃຈ ຂອບໃຈ. ບໍ່ເອົາອາລິດມາຫຼິ້ນນຳ ເຫັນແຕ່ໃນຄລິບ ບໍ່ທັນໄດ້ເຫັນໂຕຈິງອາລິດນະ. ໂອ້ຍ ເປັນຕາແພງກະດໍ ຍັງວ່າດື້. ໂດຍ ໄປ ຍ້າຍກັນແລ້ວພີ່ນ້ອງ. ເປັນໄກ່ກັບພໍ່ພູດ ມາເບິ່ງສວນກ່ອນ ແລ້ວພານາງອັນໄປດ້ານ. ໂອ້ຍ ແຕ່ແມ່ນງາມຕະຫຼອດເວລາແນ່ພີ່ນ້ອງ ປ່ຽນລຸກອີກແລ້ວຈ້າ. ໄປ ໂຊກດີ ໂຊກດີ. ໂດຍ ເລີ່ມແຍກຍ້າຍກັນແລ້ວ ຄ່ຳແລ້ວພີ່ນ້ອງ ເມືອເຮັດວຽກເຮືອນເຮັດຊານລະ ຜູ້ໃດກໍໄດ້. ຄວາມມ່ວນຄວາມຊື່ນກໍຊິປະມານນີ້ແຫຼະພີ່ນ້ອງ ຄົນບ້ານປ້າບົວ. ໂດຍ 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 ເອົາມາ ເອົາເລີຍ ເລີຍ. ສົ່ງນ້ອງໆ ພີ່ນ້ອງ. ປ້າບົວກໍດີໃຈແລ້ວທີ່ນ້ອງໆມາອົບອຸ່ນ ມາຫຸ້ມມາຮອກ ມາ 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 ແລ້ວວຽກແລ້ວກັບມາເດີ ຢ່າຫ້າມຕົວະ. ມາເດີ ດຽວປ້າສີມາ. ເອົາ ຄືບໍ່ມ້ຽນລະ? ບໍ່ມ້ຽນບໍ່? ມ້ຽນນະແມ ມ້ຽນໄວ້ສາ ໂອເຄ ໂອເຄຈ້ະ ເພິ່ນເມືອເຮັດວຽກເຮັດງານ ຢູ່ເຮືອນຢູ່ຊານແລ້ວ ເພິ່ນຊິກັບມາໃໝ່ພີ່ນ້ອງ. ກໍບອກກັນສົ່ງແຂກກັບລຸງພອນຈ້ະ. ໂອເຄ ມາໃໝ່ເດີ ແລ້ວວຽກແລ້ວເດີ. ຈ້າ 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 ປ້າບົວກໍຊິລົງສວນຄືກັນນັ້ນແຫຼະ ພໍດີເຈີກັນຕອນແລງ. ຈ້າ ອຳມາລາຄືເມືອຈ້ະ ຮະ? ໂອ້ ກິນເລີຍ ກິນເລີຍ ເຈ້ແກ້ວກໍບໍ່ໄດ້ທັນໄດ້ກິນຮອດຂ້າວທ່ຽງ. ປ້າບົວກໍຊິລົງຮົ້ວລົງສວນໄປໄດ້ຈັກໜ່ອຍ ແຕ່ນ້ອງໆກັບມາກິນເຂົ້າແລງນຳກັນພີ່ນ້ອງ. ຜົວເປັນກໍຖ່າຍລົງຢູທູບໂລດ. ດີບໍ່ ຜົວຂ້ອຍນະ ດີບໍ່? ນີ້ ໂອ້ ລູກຄ້າມາເຫັນນັ້ນ ລຸງພອນລ້າງຈານ ໂຮໆໆ ລູກຄ້າວ່າ ພີ່ນ້ອງ ເອົາປານນັ້ນບໍ່ວ່າຊັ້ນ. ງານປະຈຳຂອງລາວໃດ໋ອັນນີ້ນັ້ນ. ເນາະພີ່ນ້ອງ ເຈົ້າຊິເອົາຫຍັງເຈົ້ານະ? ເວົ້າກັບລຸງພອນຖ້າປ້າບົວເດີພີ່ນ້ອງ. ຫຼັງຈາກນ້ອງໆເລີກລາກັນກໍຊິປະມານນີ້ ລຸງພອນ ຊ່ວງວະ ຊ່ວງວະ ມານັ່ງລ້າງຖ້ວຍລ້າງຈານຈ້າ. ສະບາຍດີພີ່ນ້ອງ ຄ່ອຍຄ່ຳລົງແລງລະລ້າງຈອກຖ້ານ້ອງໆກ່ອນ ເພິ່ນຊິມາອີກມື້ແລງພີ່ນ້ອງ. ໂອ້ຍ ເມຍຊວນເມືອແລ້ວ ໂອ້ຍ. ຮະ? ເມຍຊວນເມືອແລ້ວ. ເມືອກໍມາໃໝ່ເຮີ້ຍ ມັນໄດ້ທີ່ແຫຼະ. ເມືອກໍມາໃໝ່ເຮີ້ຍ. ເນາະພີ່ນ້ອງ. ກຳລັງໄດ້ທີ່ເນາະ ກຳລັງໄດ້ທີ່ ກໍຊິພາກັນເມືອແລ້ວ ກໍບໍ່ແມ່ນແຫຼະເນາະພີ່ນ້ອງ. ເຮົາບໍ່ໄດ້ສັງເກດວ່າເຮົາຊິບໍ່ໄດ້ເບິ່ງລູກຫຼານ ລູກຫຼານເບິ່ງເຮົາກໍດີວ່າ. ແລ້ວແບບເຈາະຈົງວ່າເພິ່ນເຮົາເວົ້າບໍ່ໄດ້ແລ້ວ ຈິດໃຈເຂົາອະ. ເອົາໄປໄວ້ນີ້ຈ້ະ ເອົາເຈັບມາໄປເດ້ ໄປໄວ້ແລ້ວແຫຼະ ແມ່ເອີຍ. ສາມສີ່ພີ່ນ້ອງ ຫຼັງຈາກແຂກເລີກລາ ພາກັນມາ ໄປຍາມມື້ແລງອີກບໍ່? ຕຽມໄວ້ຮອບແລງອີກຈ້ະພີ່ນ້ອງ. ແລງເດ້ ແລງມາອີກພີ່ນ້ອງເອີຍ. ມາແລ້ວບໍ່ມາແລ້ວ ບໍ່ມາແລ້ວກໍໄດ້ນອນ. ປ້າບົວກໍຊິຫາໜຶ້ງເຂົ້າໜຶ້ງນ້ຳ ວ່າຊິລົງສວນ ລຸງພອນລາວວ່າມັນກະເທີນແລ້ວ ບໍ່ລົງກະຢ່າ ກະເທີນແລ້ວ ມື້ໃໝ່ຈັ່ງລົງ ມື້ອື່ນເຊົ້າຈັ່ງລົງ. ນ້ອງໆມາເດ້ ບໍ່ມີຖ້ວຍມີຊາມໃສ່ເດ້ເນາະພີ່ນ້ອງ. ຫາແນວຢູ່ແນວກິນ ຫາແນວຢູ່ໃຫ້ກິນຖ້າເພິ່ນ. ໂດນໆມີເທື່ອໜຶ່ງນະ ບຸນກໍໄດ້. ແມ່ນ ເຕັມທີ່ ພານ້ອງໆມ່ວນ ມັນຈັ່ງມ່ວນ. ຖ້າເພິ່ນມາຫາເຮົາແລ້ວ ເຮົາອັນນັ້ນກໍບໍ່ກິນ ອັນນີ້ກໍບໍ່ກິນ ນ້ອງໆເຂົາກໍບໍ່ມ່ວນເດ້ເນາະພີ່ນ້ອງ. ວ່າເຈົ້າພາບບໍ່ມ່ວນກໍຊິມ່ວນນຳບໍ່? ມາກໍບໍ່ເມົາກໍເຮັດເມົາເອົາເນາະພີ່ນ້ອງ ເມົາໂລດ. ບໍ່ຈັກຟ້ອນກໍຟ້ອນໂລດ. ຄືລຸງພອນນີ້ ມັນໄດ້ຍາກລຸງພອນ. ບໍ່ໄດ້ຍາກ. ຟ້ອນລຸຍໂລດນີ້. ນ້ອງບິກກໍໄປເອົາງົວຜູ້ຊ່ອຍກັບພີ່ນ້ອງເອີຍ ໄປເອົາງົວມາແບ່ງປັນກັນ. ດຽວເພິ່ນຊິຖາມຫາ ໃສຜູ້ຊ່ອຍໄປໃສ ເພາະວ່ານ້ອງບິກໄປເອົາງົວເຂົ້າແລງແທນນ້ອງບອຍແຫຼະເຮີ້ຍ. ນ້ອງບອຍບໍ່ຢູ່ແລ້ວກະປ່ຽນໜ້າທີ່ກັນ ມີກັນສອງພໍ່ລູກນີ້ເດ້. ລຸງພອນເຄີຍເຮັດແລ້ວອັນນີ້ນະ ເຄີຍເປັນພໍ່ເປັນແມ່ຄົນມາກ່ອນ ແລ້ວກະເຮັດ ພາລູກເຮັດ ເພື່ອວ່າຕົກໄປຖືກໝົງໄດ້ລູກໄດ້ເມຍເນາະພີ່ນ້ອງ. ຊິເຮັດເປັນແຕ່ນຳພໍ່ນຳແມ່ໄປແລ້ວມັນສຳບາຍ. ຄັນບໍ່ເປັນແລ້ວກະ ໂອ້ຍ ຈັກຊິແນວໃດ. ໄປດີຮອບແລງໆຈ້ະພີ່ນ້ອງ. ລ້າງແລ້ວ ແລ້ວຕົວນີ້ ເອີ ແລ້ວ ແລ້ວ ໄປໂລດ ໄປແລ້ວ ເຈົ້າກໍເອົາກະຕ່າມາເຮີ້ຍ ເອົາກະຕ່າມາເປີດນ້ຳເອົາເລີຍ ມາລ້າງເອົາເລີຍແຫຼະ ແທນນ້ອງບິກແລ້ວເຮີ້ຍ ເນາະພີ່ນ້ອງ. ມື້ນີ້ເອົາເມຍເປັນຜູ້ຊ່ອຍພີ່ນ້ອງ ນ້ອງບິກບໍ່ຢູ່ ໄປເອົາງົວເຂົ້າແລງ. ສາວວິດດີ ໂອ້ຍ ອ້າຍ ຂ້ອຍຄືມາຄ່ຳແທ້ ຄືມັນເບິດແມ່ເງິນກໍໄດ້. ໂອ້ຍ ພີ່ນ້ອງ ຄົນມ່ວນຕຶບຕ່ຳຕຶບຕ່ຳເລີຍ ທາງຫຼັງລຸງພອນນີ້ ມ່ວນໝູ່ໃຜໝູ່ມັນນະພີ່ນ້ອງ. ລຸງພອນກັນນີ້ແລ້ວ ພວກອັນຖ່າຍຢູທູບ ຢູທູບນຳກັນນີ້ແຫຼະ ລຸງພອນກໍໄດ້. ຍັງອີກຮອບໜຶ່ງພີ່ນ້ອງ ກໍຍັງບຸນຜ້າປ່າເດືອນ 4 ຕົວະ ມັນຊິມີໝໍລຳເລື່ອງນະບາດນີ້ ຍັງອີກຮອບໜຶ່ງ ແລ້ວກໍແລ້ວດອກບາດນີ້ ພຸ້ນແລ້ວ ປີໜ້າຟ້າໃໝ່ພຸ້ນແຫຼະບາດ ທາງລາວ ຍັງ ແລ້ວກໍບາດນີ້ກໍມີແຕ່ບຸນບ້ານອື່ນແຫຼະ ບຸນບັ້ງໄຟ ບຸນອີ່ຫຍັງໄປຈັ່ງຊັ້ນແຫຼະພີ່ນ້ອງ ງານດອງງານແຕ່ງແລ້ວ ຕົກມາຍາມແລ້ງແລ້ວນີ້. ມີແຕ່ງານຢູ່ປະເທດລາວນະ ແຕ່ວ່າມີຄູ່ມື້ ມື້ຄືນນີ້ກໍຢູ່ບ້ານອັນນາຄູພີ່ນ້ອງ ມື້ຄືນກໍມີວົງດົນຕີໄດ໋ ແຕ່ລຸງພອນກໍບໍ່ໄດ້ໄປດອກ. ເພາະບຸນບ້ານເຈົ້າຂອງອີກ ຄັນມີແນວງານກໍລຸງພອນກໍບໍ່ໄດ້ຢູ່ເດ້ນີ້ ລຸງພອນກໍຕິດງານຂອງເຈົ້າ ເປັນອັນ ແມ່ນທາງພຸ້ນກໍແມ່ນຜູ້ອາສາບໍ ອີຫຍັງ ຕຳຫຼວດບ້ານນະພີ່ນ້ອງ ຍາມປ້ອງກັນຄວາມສະຫງົບເດ້ພີ່ນ້ອງ ພວກກໍ່ຄວາມວຸ່ນວາຍໃນບ້ານໃນເມືອງຫັ້ນເດ້ ກໍຄືຊິແມ່ນລຸງພອນນີ້ແຫຼະ ທີມງານລຸງພອນ ຮັບຜິດຊອບທາງນີ້ເດ້ພີ່ນ້ອງ ເບິ່ງລົດເບິ່ງລາງແຫຼະ ລົດເຮ່ຍລົດເສຍເພິ່ນກໍພາກ ແລ້ວກໍເຮັດມົ້ງພາກໄວ້ໄດ໋ ຄັນມີລຳວົງນະພີ່ນ້ອງ ທາງລາວນະ ຜູ້ໃດບໍ່ພາກກໍແຄ່ແມ່ນແບບເສຍແບບເຮ່ຍ ແລ້ວກໍບໍ່ໄດ້ຮັບປະກັນກັນແລ້ວ ຄັນແມ່ນວ່າ ຫ້ວຍ ເສຍຢູ່ມົ້ງອັນເຮົາພາກເຮົາຫຍັງກະ ພວກກອງຫຼອນເຮົານີ້ແຫຼະ ກອງຫຼອນບ້ານເຮົານີ້ໄດ້ເສຍໃຫ້ເຂົາເຈົ້າ ຊື້ຄັນໃໝ່ໃຫ້ເຂົາເຈົ້າແຫຼະ ເຈົ້າທຳໜ້າທີ່ເຈົ້າບໍ່ລອດເນາະພີ່ນ້ອງ. ແຕ່ດີແນວໜຶ່ງເດ້ເນາະ ມັນມີນັ້ນນະກະ ບ້ານເມືອງເຮົາກໍມີຄວາມສະຫງົບແດ່ ທາງລາວກະ ມືດກະ. ຢາກໃຫ້ພີ່ນ້ອງມາມ່ວນນຳກັນເດ້ ກິນເຂົ້າປຸ້ນເຂົ້າປາກພີ່ນ້ອງ ເພິ່ນກະເຂົ້າປ້າເຂົ້າລຸງເພິ່ນມາ ເພິ່ນເອົາຊີ້ນ ລຸງພອນເຮົາບໍ່ມີອັນເງິນຊື້ ກະລຸງພອນກໍ ໂອ້ຍ ໄກ່ຕີລຸງພອນແຫຼະ ເຮັດປັນໝູ່ປັນຄູ່ກິນ ຍັງເຫຼືອຢູ່ເດ້ພີ່ນ້ອງ ບໍ່ໄດ້ ເພິ່ນກໍບໍ່ໄດ້ມາຫຼາຍປານໃດ ເພິ່ນມາກິນຊ່ຳໜຶ່ງແລ້ວເພິ່ນກໍເມືອ. ເພິ່ນສ່ວນຫຼາຍກະໄປໝົດຄູ່ເຮືອນເນາະພີ່ນ້ອງ ຍາມບຸນນະ ພີ່ນ້ອງ ລະວ່າພີ່ນ້ອງເມືອໝົດ ໄປໝົດຄູ່ເຮືອນ ແລ້ວບ່ອນລະເລັກບ່ອນລະໜ້ອຍແຫຼະ ໄປຢ້ຽມໄປຢາມກັນແຫຼະ ຄືລຸງພອນນີ້ບໍ່ແມ່ນຕັ້ງເວົ້າເດ້ ບໍ່ໄດ້ຄ່ອຍໄປທາງໃດພີ່ນ້ອງເອີຍ. ຈັ່ງວ່າພີ່ນ້ອງທາງໃດກໍເຂົາເຈົ້າບໍ່ຄ່ອຍມາ ໂທຫາເຂົາເຈົ້າ ເຂົາເຈົ້າບໍ່ມານະ ແນວລຸງພອນບໍ່ໄດ້ຄ່ອຍໄປຫາເຂົາເຈົ້າເດ້ ໄປແຕ່ແບບວ່າຍາມເປັນວຽກເປັນງານແທ້ໆ ແຕ່ວ່າເປັນສິນນີ້ນະ ບໍ່ໄດ້ໄປນະ ນອກຈາກວ່າເພິ່ນວ່າ ເອີ ເຮັດກອງບຸນບໍ່ ນຳຜູ້ນັ້ນຜູ້ນີ້ບໍ່ ອັນນີ້ຍາດຕິພີ່ນ້ອງເຮົານະ ພີ່ນ້ອງ ປະຕິເສດບໍ່ໄດ້ໂຕນັ້ນນະ ໄດ້ໄປແຫຼະພີ່ນ້ອງ ໄປໂຕນັ້ນ. ເບິ່ງກ່ອນ ເຂົ້າບົວວ່າຢຸດໄວ້ຊະກ່ອນພີ່ນ້ອງ ຢ້ານເພິ່ນເດ້ງພີ່ນ້ອງເອີຍ ຢ້ານເພິ່ນເດ້ງເພິ່ນດຶງແລ້ວ. ມາແລ້ວ ຜູ້ຊ່ວຍລຸງພອນມາແລ້ວພີ່ນ້ອງ ໄປຫາງົວມາແລ້ວ ນ້ອງວິກ. ສະບາຍດີປ້າລຸງ. ສະບາຍດີປ້າລຸງ ຫາກໍມາແຕ່ລ້ຽງອັນ ມາມັນງົວໃຫ້ພໍ່ ລົງໄປອັນເອົາງົວ ອັນນັ້ນກັນໄປແລ້ວເນາະ ມີກັນສອງພໍ່ລູກນີ້ເຮີ້ຍ ເປັນແມ່ກໍຄາໜຶ້ງເຂົ້າບາດນີ້ ກໍບໍ່ໄດ້ຫຼາຍດອກພີ່ນ້ອງນະ ລ້າງແລ້ວລຽບຮ້ອຍ ໃຫ້ນ້ອງບິກໄລ່ອັນນະ ແນ່ ບ່ວງນະລູກ ເກັບມາພີ້ ເອົາມາພີ້ ໄປລ້າງກະນະ. ໄປເບິ່ງອັນຮ້ານລຸງພອນກ່ອນພຸ້ນ ຍັງຢູ່ເດ້ພີ້ ຍັງເກັບບໍ່ທັນໄດ້ແລ້ວພີ່ນ້ອງ ຄຶກຄັກຄຶກຄັກເດ້ພີ່ນ້ອງມື້ນີ້ເນາະ. ໂອ້ ພຸ້ນ ຍັງຢູ່ພຸ້ນອີກເດ້ພີ່ນ້ອງ ລຸງໃຫຍ່ ເອົາມາເຮົານີ້ກໍພີ່ນ້ອງຊິເກັບພາບບັນຍາກາດຍາມມື້ແລງ ຄ່ອຍຄ່ຳລົງແລງ ກໍເຮັດຢູ່ເຮັດກິນແລ້ວບັດພີ່ນ້ອງເອີຍ. ໄວ້ສ່ຳນີ້ແຫຼະ ຝາກກົດໄລ ຝາກກົດແຊ ຝາກຕິດຕາມຊ່ອງແມ່ນ້ອງບອຍແດ່ເດີພີ່ນ້ອງເດີ. ຜູ້ບໍ່ທັນໄດ້ເຂົ້າກໍມາສະໜັບສະໜູນລຸງພອນແດ່ ພໍມີກຳລັງໃຈເຮັດຄລິບເດີພີ່ນ້ອງເດີ. ເວົ້າຫຼາຍມັນຍາວມັນຍືດ ຄືເພິ່ນເວົ້າເນາະ ປືດພຸ່ມໄມ້ ຄວາມເວົ້າແຮ່ງຫຼາຍ. ໄປແລ້ວພີ່ນ້ອງ ສະບາຍດີສູ່ຜູ້ສູ່ຄົນ.